କନିଆର ମା ଦୁଆରକେ ଛାରା ମାରଲାନି। ହେଲେ ଆମର ମାଇଝି ବସଲା ଅଛେ, ଆର୍ ଆମର ମାଇଝିର ଦୁଇଟା ଭଉଣୀ। ହଁ। ଏବେ ସାନ ସାନ କୁକୁଡ଼ା ମାନେ ବି ଆଇଯାଇଛେ। ଏଇଟା ଆମର ସାନଟା ଭଉଣୀ ଆଏ। ଆମେ ଏବେ ବନ୍ଦରା ଲଗାଇକି ବୁଲୁଛେ ଡଙ୍ଗରେ। ବନ୍ଦରା ବାଟା ମାନେ ଖେଟଲୁ। କେତେକ ଲୋକ ଆମର କିଏ କାମ କରିକେ ଆଜି ଆଇଲା ହେଇଛେ, ଆମର ସାହିର ଭାଇଲେ ମନ। ସବୁ ଲୋକ ମିଶିକି ତ କାମ କରବାର ଆଏ ଭାଇ। ବର୍ଷା ତ ନାଇଁ ହେସିଛେ, କେତେ ହେସି ବୋଇଲେ। ଅବର ଖରା ହେଇଛେ, ଖରା ମିଶା। ଏଇଟା ଆମର ସାନଟା ବାବୁ, ଏଇଟା ଆମର ସତରୀ। ଏଇଟା ଗୋଟେ ଆମର ବହିନୀ ଗୋଟେ ଲଗେ। ଖତ ଦେଲାନି ଆମର ବହିନୀ, ଆମର ବାବୁ ଜନା ମଞ୍ଜନ ପକାଇଲାନି। ଆମର ସତରୀ ମିଶା ଜନା ମଞ୍ଜି ପକାଇଲାନି। ଭଲ୍ କରି ପକା ରେ। ଏବେ ହଲ୍ ସାଙ୍ଗ ପଟା ମାରବା ହେଇଛେ, ଜନା ଲଗାଇଲା ପଛେ। ଏଇଟା ଆମର ସାନଟା ବହିନୀ ଆଏ, ଆମ୍ ଖାଇଲାନି। ଟ୍ରାକ୍ଟର ମିଶା କସବୁଛେ, ନାଇଁ ସରଲାର ତା। ଏବେ କସବାଟା, କସଲା ପଛେ ଆର୍ ଇଟା ଚିରା ଦୁଗୁଡ଼ା କରବା। କରଲା ପଛେ ଜନ୍ଦରା ଲଗାଇବାର ଆଇତି। ଖରା ବେଶୀ ହେଇଛେ ସାଙ୍ଗ। ଆମର ଚ୍ୟାନେଲ୍ କେନ୍ତି ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କରିବୁ ସାଙ୍ଗମାନେ, ଆମର ଚ୍ୟାନେଲ୍କେ ସେୟାର କରା, ସବସ୍କ୍ରାଇବ୍ କରା, ଲାଇକ୍ କରା, କମେଣ୍ଟ କରା।